ܝܠܗ ܥܘܡܪܐ ܕܡܪܬܝ ܡܪܝܡ ܒܢܘܗܕܪܐ ܠܥܕܥܐܕܐ ܬܪܝܢܐ ܒܦܘܪܣܐ ܕܕܘܟܪܢܐ ܕܡܪܝܡ ܒܬܘܠܬܐ، ܘܦܝܫܠܗ ܦܬܝܚܐ ܠܫܘܩܐ ܕܥܘܕܪܢܐ ܒܫܘܬܦܬܐ ܕܡܢܝܢܐ ܪܒܐ ܡܢ ܐܢܝ ܕܐܝܬܠܗܘܢ ܦܘܠܚܢܐ ܕܐܝܕܐ، ܡܢ ܠܒܘܫܐ ܘܡܐܟܘܠܝܬ̈ܐ ܘܦܪ̈ܝܫܐ ܕܦܘܠܚܢ̈ܐ. ܘܒܐܗܐ ܦܘܪܣܐ ܡܚܙܘܝܐ ܝܠܗ ܟܡܐ ܫܦܝܪܐ ܝܠܗ ܐܢܝ ܕܐܝܬܠܗܘܢ ܐܗܐ ܦܘܠܚܢܐ ܕܐܝܕܐ، ܘܐܗܐ ܒܐܬܝܐ ܝܠܗ ܐܝܟ ܣܢܕܬܐ ܘܡܚܙܝܬܐ ܕܦܘܠܚܢܐ، ܘܗܪ ܗܕܟ ܒܥܒܕܐ ܝܠܗ ܕܐܗܐ ܡܢܕܝ ܡܢ ܓܘ ܒܝܬܐ. ܐܢܐ ܫܡܝ ܢܘܗܪܐ ܢܕܝܡ، ܝܘܢ ܡܢ ܣܝܥܬܐ ܕܙܡܪ̈ܐ ܕܥܘܡܪܐ. ܝܘܚ ܡܙܝܘܚܐ ܬܪܝܢܐ ܕܕܘܟܪܢܐ ܕܡܪܬܝ ܡܪܝܡ ܠܕܐܗܐ ܫܢܬܐ. ܫܘܪܝܐ ܡܫܘܪܐ ܠܢ ܒܣܘܓܝܬ̈ܐ ܥܡ ܓܘܩܬ̈ܐ ܕܝܢܐ ܐܬܝܐ ܡܢ ܕܘܟܢ̈ܐ ܪܒܐ ܪܚܩܐ. ܘܒܢܬ ܬܪܝ ܦܬܚ ܠܢ ܫܘܩܐ ܕܥܘܕܪܢܐ، ܗܘ ܒܣܝܡܐ ܡܪܝ ܐܦܪܝܣ ܘܐܢܫ̈ܐ ܕܝܢܐ ܡܫܘܪܟܐ ܥܡܢ. ܐܬܐ ܠܢ ܥܘܡܪܐ ܕܡܪܬܝ ܡܪܝܡ، ܥܒܝܕܐ ܗܘܐ ܕܘܟܪܢܐ ܕܡܪܬܝ ܡܪܝܡ، ܚܫܒܢ ܐܘ مهرجان ܕܬܪܝ ܝܠܗ. ܪܒܐ ܨܦܝܝ ܗܘܐ ܡܘܪܝܙܐ ܠܗ، سيادة المطران، ܫܡܫ̈ܐ، ܩܫ̈ܐ، ܟܠܝܗܝ ܥܒܝܕܐ ܗܘܐ ܚܕ ܡܢܕܝ ܡܬܘܓܒܪܐ ܪܒܐ ܨܦܝܝ. ܩܕܡܬܐ ܡܫܘܪܝܬܐ ܐܡܝܪ ܗܘܐ ܠܗ ܚܕ ܩܪܝܢܐ ܒܣܝܢܓܠܝܘܢ، ܒܬܪ ܡܢܗ ܐܡܝܪ ܗܘܐ ܠܗ ܪܒܐ تراتيل، ܐܢ ܓܘܩܬ̈ܐ ܗܘܐ ܠܗ ܡܢ ܥܘܡܪ̈ܢܐ ܐܚܪ̈ܢܐ، ܪܒܐ ܗܘܐ ܩܠܐ ܒܣܝܡܐ، ܨܠܘܝܬ̈ܐ ܒܣܝܡ̈ܐ، ܪܒܐ ܚܡܝܠ ܗܘܐ ܠܢ ܒܝܗ. ܘܒܬܪ ܡܢܗ ܕܐܬܐ ܠܢ ܢܘܣܘ ܚܝܪܝ ܚܙܐ ܠܢ ܪܒܐ ܡܢܕܝܢ̈ܐ ܡܘܪܝܙܐ ܘܒܣܝܡ̈ܐ ܗܘܐ ܥܒܝܕ ܠܗ. ܗܘܝ ܒܣܝܡܐ ܪܒܐ ܟܠ ܕܝ ܫܘܪܟܐ، ܟܠ ܕܝܠܗ ܥܒܝܕܐ ܡܬܘܓܒܪܐ ܐܘܐ ܫܘܠܐ ܒܪܝܟܐ. ܗܘܝ ܒܣܝܡܬܐ ܪܒܐ قناة العراقية ܕܗܪ ܗܘܝܐ ܡܢܢ، ܓܛܘܝܐ ܐܢܐ أحداث ܕܝܢ. ܗܘܝܬܘܢ ܟܠܘܟܘܢ ܒܣܝܡ̈ܐ ܪܒܐ. ܐܢܐ ܡܘܢܐ ܝܘܚܢܐ ܕܝܘܢ ܓܘ ܓܘܩܐ ܕܡܪܝܬ ܐܠܗܐ. ܐܕܝܘܡ ܗܘܐ ܠܢ مدعوين ܕܐܣܚ ܬܐ ܡܪܬܝ ܡܪܝܡ، ܕܘܟܪܢܐ ܕܫܒܥܝܬܐ، ܥܩܪ̈ܝܐ ܕܐܡܪܝ ܠܗ ܫܒܥܝܬܐ، عيد الانتقال. ܒܟܪ ܕܡܐܡܪܢ تراتيل، ܦܠܛ ܠܢ ܬܐ سوق الخيري. ܪܒܐ ܬܗܙܐ، ܪܒܐ ܡܢܕܝ ܗܘܢܐ ܓܝܣܐ ܠܕܝܕܘ ܗܘܢܐ، ܝܥܢܝ، ܘܝܙܐ شباب ܗܘܢܐ محضرة ܘܡܬܘܐ، وخاصة من جهة، ܝܥܢܝ، ܕܓܘܝܐ ܕܗܘܢܐ ܡܬܘܐ، ܐܝܟܠܐ وعصاير وحلويات ܘܒܣܝܡܐ ܪܒܐ ܗܘܝ ܘܐܠܗܐ ܝܗܒܠ ܠܗܘܢ إن شاء الله. ܐܢܐ ܫܡܝ ܐܢܕܪܘ ܡܢ ܥܕܬܐ ܕܦܝܪܘܙܐܘܐ. ܐܬܝܚ ܐܚܢܝ ܐܕܝܘܡ ܟܐ ܓܘܩܐ ܐܟܐ ܡܫܘܪܟ ܠܢ ܓܘ ܕܐܘܐ، ܕܐܟ مهرجان، وأكيد تذكار ܕܝܡܢ ܡܪܬܝ ܡܪܝܡ. ܡܫܘܪܟ ܠܢ ܐܚܢܝ ܟܠܢ ܟܐ ܓܘܩܬ ܡܢ ܐܚܘܢܘ̈ܬܢ ܘܚܬܘ̈ܬܢ ܡܢ غير ܥܕܬ̈ܐ، ܘܦܨܚ ܠܢ ܪܒܐ ܐܕܝܘܡ ܕܥܒܕ ܠܢ ܐܘ ܡܢܕܝ ܡܘܚܕܕܐ، ܘܗܕܝܐ ܐܝܟ ܓܘ سوق خيري ܕܝܠܗ ܥܒܝܕܐ ܠܗ، ܚܕ ܡܢܕܝ ܪܒܐ ܬܙܐ ܝܠܗ ܘܒܣܡܐ ܓܢܝܗܝ ܟܠܗ ܡܢ ܥܕܬܐ ܘܡܢ ܟܠ شخص ܕܝܠܗ ܡܫܘܪܟܐ، ܘܒܣܝܡܐ ܪܒܐ. ܒܕܐܝܐ ܦܘܪܣܐ ܕܐܘܐ ܕܘܟܪܢܐ، ܘܐܘܐ ܫܪܟܬܐ ܕܝܢ ܡܢ مكتبة For You، ܒܕܐܢܝ ܡܢܕܝܢ̈ܐ ܕܐܝܬܠܢ مثلا طبع ܝܠܗ، شكل ܝܠܗ، ܡܢܕܝܢ̈ܐ ܝܠܗ ܐܚܪܢܐ ܪܒܐ، ܘܫܪܟܬܢ ܓܘ ܕܐܘܐ ܦܘܪܣܐ ܪܒܐ ܒܣܝܡܬܐ ܝܠܗ، ܚܙܝܚ ܪܒܐ ܐܢܫ̈ܐ ܫܘܪܟܐ ܝܢܐ، ܘܪܒܐ ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ. ܘܪܒܐ ܚܕܝ ܠܢ ܒܐܘܐ ܡܢܕܝ ܕܗܘܐ ܠܗ ܐܕܝܘܡ. ܩܐ ܡܘܕܐ ܬܠܬܐ ܝܘܡܢ̈ܐ ܒܬ ܗܘܚ ܠܐܟܐ ܒܚܝܠܐ ܕܐܠܗܐ. ܐܝܓܗ ܕܘܟܪܢܐ ܕܡܪܬܝ ܡܪܝܡ ܝܗܘܐ، ܦܐ مهرجان ܬܪܬܝ ܝܠܗ سوق خيري، ܦܐ ܐܚܢܝ ܡܫܘܪܟ ܠܢ ܟܠܢ ܡܘܚܕܕܐ ܒܚܕ ܐܝܕܐ ܘܚܕ ܠܒܐ. ܦܐ ܥܠ حلويات، ܥܠ ܕܐܢܝ ܡܢܕܝܢ̈ܐ ܡܫܘܪܟ ܠܢ ܟܠܢ ܡܘܚܕܕܐ. ܨܦܝܝ ܪܒܐ ܡܢܕܝܢ̈ܐ ܐܝܬ ܗܘܐ، ܚܕ ܡܢܕܝ ܕܚܕ مميزات ܓܘ ܕܝܗ ܐܝܬ ܗܘܐ ܪܒܐ ܬܙܐ، ܪܒܐ ܟܫܚܐ ܘܒܣܡܐ ܓܢܝܗܝ ܟܠܝܗܝ. ܝܥܢܝ ܐܟܐ سوق الخيري ܡܢܕܝ ܒܣܝܡܐ ܝܠܗ، لأنه ܟܠ ܐܢܫ̈ܐ ܣܥܕܝ ܠܢ ܘܐܝܬܠܘܟ ܡܢܕܝܢ̈ܐ ܙܒܢܬܐ ܘܗܘܝ ܗܕܟܐ ܐܡܨܬ ܦܠܚܬ ܒܗ. ܐܢܐ ܫܘܠܝ ܝܠܗ خرز، ܟܠ ܐܢܐ ܢܘܬܢܐ، ܘعجب لي إنه ܡܚܕܝܢ أطفال ܒܐܢܝ ܡܢܕܝܢ̈ܐ ܕܝܝ، لأنه أكثر شي أطفال ܒܥܝ ܠܗ. أسوار، إسوارات، key chains، ܐܝ ܡܬܟܕܠܐ، حتى ܐܢܝ ܕܢܬܝ ܐܡܨܢ ܥܒܕܢ. ܗܢ ܠܒܬܐ ܪܒܐ. حتى مرات ܥܒܕܢ ألعاب ܘܡܢ ܡܢܕܝܢ̈ܐ ܡܢ خرز. ܚܘ ܫܡܝ ܐܝܘܢ ܡܢ ܕܗܘܟ، ܡܢ ܡܬܐ ܕܐܝܢܫܟ، ܘܬܘܕܝ ܒܣܝܡܐ ܪܒܐ ܐܝܟ قناة العراقية السريانية ܕܝܕܘ ܡܫܪܘܟ ܠܢ ܓܘ ܕܐܘܐ حدث ܕܐܕܝܘܡ ܪܒܐ ܨܦܝܝ، إنه ܥܕܬܐ ܘܥܘܡܪ̈ܢܐ ܪܒܐ ܓܡܥ ܠܗ ܡܘܚܕܕܐ، ܘܪܒܐ ܚܙܐ ܠܢ مواهب ܒܣܝܡܐ ܡܢ تراتيل ܘܣܘܓܝܬ̈ܐ ܕܡܩܕܡܝ ܠܗ ܥܠܝܡ̈ܐ ܘܥܠܝܡܬ̈ܐ ܘܫܘܩܐ خيري، ܕܝܢܐ ܡܩܕܘܡܐ ܠܗ ܪܒܐ ܡܢܕܝ ܬܙܐ ܝܠܗ. ܦܡܨܠܚ إنه فعلا ܡܪܝܡ ܒܪܟ ܐܢܐ ܓܡܥܝܬ̈ܐ ܘܗܘܐ دائما ܗܕܟܐ ܓܡܥܝܬ̈ܐ ܡܩܪܒܝ ܠܢ ܡܘܚܕܕܐ ܘܗܘܐ اكتشاف مواهب ܕܥܠܝܡ̈ܐ ܘܥܠܝܡܬ̈ܐ ܘܩܕ ܡܚܠܐ ܛܡܪܢ ܘܡܠܦܢܢ ܘܡܠܟܢ، ܡܚܠܨܢܢ ܡܪܢ ܝܫܘܥ. ܬܘܕܝ ܒܣܝܡܐ ܪܒܐ.